ຄລິບນີ້ແມ່ຝົນອີ່ພາໝູ່ໆເພື່ອນໆທີ່ຢາກຫັດເວົ້າລາວ ມາເວົ້າຄຳທັກທາຍທີ່ໜ້າຮັກໜ້າມ່ວນ. ເວລາສົມມຸດວ່າມື້ໃດມື້ໜຶ່ງ ເຮົາຍ່າງກາຍຜ່ານໄປໜ້າບ້ານໝູ່ ແລ້ວເຫັນໝູ່ກຳລັງຢືນເຮັດກັບເຂົ້າກັບປາຢູ່ ເຮົາກໍບໍ່ຮູ້ວ່າອີ່ທັກທາຍຈັ່ງໃດເນາະ ເຮົາກໍເວົ້າໄປວ່າ ເຮັດອີ່ຫຍັງກິນກັນນໍ? ມັນເປັນຄຳທັກທາຍທີ່ໜ້າຮັກນະ ແຕ່ວ່າມັນບໍ່ແມ່ນເປັນຄຳທີ່ເຮົາອີ່ໄປຢາກກິນຂອງເຂົາເດ. ເຮັດອີ່ຫຍັງກິນກັນນໍ? ທາງພຸ້ນກໍອີ່ຕອບມາວ່າ ໂອ້ຍ ຜັດກະເພົາກິນ ຕຳນ້ຳພິກກິນ ມາກິນເຂົ້ານຳກັນເດີ. ຫັ້ນກໍມັນກໍເປັນຄຳທັກທາຍ ຄຳໂຕ້ຕອບອີກໃໝ່ ເປັນຄຳທີ່ໜ້າຮັກຄືກັນ ກໍຄືເຮັດອີ່ຫຍັງກິນກັນນໍ? ຜັດກະເພົາກິນ ຕຳນ້ຳພິກ ຕຳແຈ່ວກິນ ມາກິນເຂົ້ານຳກັນເດີ. ມັນກໍເປັນຄຳທັກທາຍ ຄຳຊົມຊວນທີ່ໜ້າຮັກອີກໃໝ່. ບໍ່ເຊື່ອລອງເອົາໄປເວົ້າ ລອງເອົາໄປໃຊ້ເບິ່ງເດີ. ຖ້າສົມມຸດວ່າມື້ໃດຍ່າງກາຍຜ່ານໄປໜ້າບ້ານໝູ່ທີ່ເປັນຄົນລາວນະ ເຮັດອີ່ຫຍັງກິນກັນນໍ? ທາງພຸ້ນມາອີ່ຕອບ ເຂົາອີ່ຕອບມາຢ່າງດຽວກັບທີ່ແມ່ຝົນເວົ້າບໍ່? ແລ້ວລອງໄປຫັດເວົ້າເບິ່ງນະ ເຮັດອີ່ຫຍັງກິນກັນນໍ? ບໍ່ແມ່ນເຮັດອີ່ຫຍັງກິນກັນນໍນະ ບໍ່ແມ່ນເຮັດອີ່ຫຍັງກິນກັນນໍ ບໍ່ແມ່ນນະ ຕ້ອງເວົ້າວ່າ ເຮັດອີ່ຫຍັງກິນກັນນໍ? ສຳນຽງມັນອີ່ມ່ວນໆ ລື່ນໆ ລື່ນຫູ. ບໍ່ເຊື່ອລອງໄປຫັດເວົ້າເບິ່ງເດີ ແລ້ວກໍລອງເອົາໄປໃຊ້ເບິ່ງ ວ່າມັນເປັນຄຳຖືກຕ້ອງຢ່າງທີ່ແມ່ຝົນວ່າບໍ່? ລອງໄປໃຊ້ເບິ່ງເດີ.